ሰላመትና ትብጽሐኩም እት ረይም ወቅሩብ እንዴ ገአኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንዴ ትሌኮ አክባር አቀድም እግልኩም። እሰልፍ ህዬ ለዐባይ አርእሱም። እት ምዴርየት ሰረጀቃ ዐማር ለከስስ ህድግ ገብአ። እት ባጽዕ ፈዛዐት ሸባባት እግል ወቀሎት ሊካ ትቀደመት። ከደማት ተዕሊም ምዴርየት ስነይ እግል ልደቀብ ሊካ ትቀደመት። ሩስያ እት ረአስ ዩክሬን መንዕ ትወስክ። ሱርያ ህጁማት እስራኤል አፍሸልኮ ትብል። ምፍጋር ጸሓይ ሩስያ እብ ቅርሲስ ልደማዕ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ፣ እት ዮም 25 ዲሴምበር ምስል ወካይል ሸዐብ ሙዴርየት ሰረጀቃ እት ፈዓልየት በራምጃት ዐማር ለከስስ ህድግ ወዳ። አከዶት ደማነት ነብራ እግል አከዶት ለገብእ ወራታት እብ ገበይ ዕልምየት ወቴክኖሎጂ ምን ልተሌ ዝያድ ፍገሪት እግል ትትረከብ ምኑ ክምሰል ቀድር ለሸርሐ ሜጀር ጀነራል ረመዳን፣ ሸዐብ እት ለትፈናተ ድዋራት ወራታት ሕፍዘት ማይ ወትርበት እግል ልሰርግል ወሸቲል ሸትል ሐዲስ እብ በርናምጅ እግል ልሸቀ እግሉ ክምሰል ቱ ወደሐ። ሰነት 2018 እግል ልሰርገል ስቱት ለዐለ በራምጃት ሕፍዘት ማይ ወትርበት እብ ዛይደት መሻረከት ሸዐብ ክም ተዐወተ ለሸርሐ መመቅርሓይ ሽቁል ምዴርየት ሰረጀቃ አሰይድ ክፍለማርያም ገብረመስቀል እብ ተረቱ፣ እት ዐመልየት ፈዓልየት ለህለው በራምጃት እግል ልትሰርገሎ ሸዐብ ክምሰል ዲማ መሻረከቱ እግል ለአዚድ አትፋቀደ። እት መጃል ዓፍየት እበ ገአ ተውዕያት፣ እት ማርዒት ቀደም ወሐቆ ውላደት ፈሀም ሸዐብ እት ዘይድ መጽእ ክምሰል ሀለ፣ ክም ፍገሪቱ ሄኒ ሞት እማት ወአጀኒት እት ለህጎገ ክምሰል መጽአ፣ መዓያ ለአሳሱ በራምጃት ነዳፈት ድዋርመ ፍገሪት ክምሰል ትረከበት ምኑ ወደሐ። እት ደንጎባ ወዘዖት አራዲ ጤሳ ወሽሩጣቱ ለከስስ ተውዴሕ እብ ቅስም አራዲ ወድዋር ተየበ። መሽተርከት እብ ተረቶም፣ ውዛረት ዓፍየት እት ማይ ሲቶ መታብዐት እግል ተአደቅብ፣ ክጡጥ አተቡስ እግል ልጥፋሕ፣ ወዘዖት አራዲ ጤሳ እግል ልትሻፈግ፣ እት በርናምጅ ደሪስ ወአድረሶት ለሀለ ነዋቅስ ሄኒ መትሐሳር እግል ልግበእ ቱ ትፋነው። መክተብ ጀብህት ሸዕብየት እግል ዲሞቅራጥየት ወዐዳለት እት አቅሊም ቅብለት በሐር ቀያሕ፣ እት ዮም 23 ወ24 ዲሴምበር እት መዲነት ባጽዕ እተ ሰርገለዩ እጅትማዕ፣ እት ወቀሎት ፈዛዐት ሸባባት ለረከዛ ጅህድ ትሩድ እግል ልግበእ ክምሰል ትሸርሐ። እተ እት መጃላት ሲያሰት፣ ነዘሞት፣ እዳረት፣ ዓዳት ወአምን ለሰርገላ ወራታት ወለትሰጀላ ፍገሪት፣ እት ፈዓልየት በራምጃት ዐማር ለትረከበ ተጃርብ ወለትረከበ ሰዋልፍ እግል ልትሐፈዝ፣ ክምሰልሁመ እትላ ባይአም እታ ለህሌነ መርሐለት እብ ለትወቀለት ፈዛዐት ወመትነዛም እብ ዕጹፋት ሽቅየት ክምሰል ለአትሐዜ፣ መስኡል ናይላ መክተብ አሰይድ ሀይለ ተወልደብርሃን አፍሀመ። ሓክም እቅሊም ቅብለት በሐር ቀያሕ ብሪጋዴር ጀነራል ተክለ ልብሱ ሄኒ፣ ለእታ ህሌና መርሐለት ሰላም ፍገሪት ናይላ እብ ጅህድ ፈዛዐት፣ ሲያሰት፣ ዲፕሎማስየት ወዐማር ክምሰልታ እንዴ ሸርሐ፣ እግል ፈዓልየት ድሉይ ለሀላ በራምጃት ዐማር ወብንየት ተሕትየት፣ እት ሰነት 2019 እብ ዛይደት መሻረከት ሸዐብ እግል ልትሰርገል ክምሰልቱ ሸርሐ። እት ደንጎባ መሽተርከት፣ እት ክዳማት እጅትማዕየት ለልትረአ መሻክል ሕፍዝ እንዴ ገአቱ፣ ምን ጽባብሑ ሕሉል እግል ልትባሰር እግሉ፣ ደፍዕየት ካህረበት እብ ድግማን እግል ልትረኤ፣ መጋድዕት ማይ መዋሰላት መትሐሳር እግል ልትሀየቡ፣ እት ሸባባት ለረከዘ ሰሚናራት እግል ለአተላሌ ለልብል ወብዕድ አራእ ሄኒ ቀደመው። እት ክዳማት ተዕሊም ገብእ ለሀላ ፊራሮ፣ እብ መሻረከት መጅተማዕ እብ ዓመት፣ ናይ ደረሳ፣ ዋልዴን ወሙደርሲን ሄነ እብ ፍንቲት እግል ልደቀብ፣ መስኡል መዳርስ ምዴርየት ስነይ መምህር ሱራፊኤል ክፍለገርግሽ ትላካ። እግል ኤሪና እተ ሀበያ ሐብሬ፣ መምህር ሱራፊኤል፣ እታ ምዴርየት እት ክል እዳረት ደዋይሕ መዳርስ እንዴ ትበና ወካፍየት መቅደረት ሙደርሲን ወጀዶት ክምሰልታ እንዴ ሸርሐ፣ በቃዐት ደረሳ ለለዐንቅፍ ጋራት እብ ዋጅብ እንዴ ትፈረጋ እግል ልትሸነክ፣ ዋልዴን እብ መሰባል እግል ልክደሞ ትፋና። እትሊ ወክድ እሊ፣ እታ ምዴርየት እት 30 መድረሰት ዝያድ 21,000 ደረሳይ ድራሰቶም ታብዖ ክምሰል ህለው፣ አዋልድ አንሳት ሄኒ 44 ምን ምእት አካን ክምሰል ጸብጠያ እንዴ ሸርሐ፣ እግል ልድረሶ ለወጅቦም ምናተ አስክ እለ አት ዐገሎ ተዕሊም ለሬመው ሐድ 8000 ጅና ሰበት ህለው፣ እግል እሎም እት ተዕሊም እግል ብልሰት መጅተማዕ እብ መትሐሳር እግል ልክደም ትላካ። መምህር ሱራፊኤል ክፍለገርግሽ እት ደንጎባ፣ ዐውቴ ፍገሪት ጅህድ ወዕጉል እክላቅያት ክምሰልቱ እንዴ ሸርሐ፣ ዋልዴን እት ወጅሆት ወአትናያት አጀኒቶም እግል ልክደሞ ትወሰ። አንፋር ልጃን ዋልዴን እተ ሀበዋ ሐብሬ ሄኒ፣ መሻረከት ደረሳ ክምሰላ መስኢት ለገአታ ወመጆብለት በና መአሰሳት ተዕሊም ሰበት ይሀሌት፣ እሊ እግል ሊዚድ ጅህድ ሕበር ምህም ክምሰልቱ ሄኒ አትፋቀደው። እት ዐንሰባ ወራታት ተእሂል ምህናት እብ ፍንቱይ ድዋራት ሪም ዝያድ እግል ልትከደም እግሉ ክምሰልቱ ተሐበረ። ፈርዕ ማሕበር ወጠን ሸባባት ወደረሰ ኤረትርያ ዲበ አቅሊም፣ እት ዮም 23 ዲሴምበር እተ ወደየ ጌማም፣ እትላ እት ካቲማ ባጽሓም ለህሌና እታ ሰነት፣ እት ሙዴርየት ከረን፣ ሐጋት፣ ዔላ በርዕድ፣ ሐልሐል፣ ሐመልማል ወአስማጥ እበ ትነዘማ ተእሂል ምህናት 510 ሻብ መትነፈዐት ክምሰል ገብኦ ሸርሐ። ለተህየባ ተእሂል ወራታት ከላት፣ ኮምፕዩተር፣ ቪድዮ ኤዲቲን፣ ተዋብ ንህብ፣ ጀላል ጭገር ወብዕድ ክምሰል ሸምል ለሐበረ ተቅሪር ናይላ ፈርዕ፣ እት ገሌ ድዋራት ለአንበታ መበገስ ለገብእ ርቡሕ ለአለቡ ሰልፈት እግል ወሰዖት በርናምጅ ክምሰል ሀላ ወደሐ። እት መዲነት ከረን ለልትረከብ መርከዝ ተእሂል እብ ዝያድ 3 ሚልዮን ናቅፋ አሳናይ ካምል ክምሰል ገአቱ ወዘመናይ አላት ውጁድ እቱ ሰበት ሀላ፣ እት አደቀቦት በራምጃት ተእሂል ተረት ክምሰል ቡመ ሐበረ። መስኡል ለፈርዕ አሰይድ አዛዚ በረኸተአብ እተ አስመዐ ከሊመት፣ ፈዛዐት ሸባባት እት ልትፈናተ በራምጃት አግደ ሄን እት መጃላት ሲያሰት ወዓፍየት እግል ወቀሎት ለትነዘመ መሓደራት ወተውዕያት ለትትሐምድ ፍገሪት ክምሰል ትረከበት ምኑ እንደ ሸርሐው፣ እት ሰነት 2019 ዝያድ እግል ልትከደም እግሉ ክምሰልቱመ ሐበረ። እት ደንጎባ እት እዳራት ደዋይሕ ለልትከሬ ሸክል ወወራታት አደቀቦት፣ ለኢተመ መራክዝ ሸባባት መለብሶ ሐልሐል ወሐመልማሎ እግል ልትመም፣ እት ሙዴርየት ገለብ መክተብ ማሕበር ወጠን ሸባባት ወደረሰ ኤረትርያ እግል ልትሸቄ፣ ክምሰልሁመ ዶር ሸባባት ሸቃለ አደቀቦት፣ እት ሰነት 2019 ፈዓል ምነ ገብእ በራምጃት ክምሰልቱመ ትሸርሐ። እት ሙዴርየት ስኔ ወገሉጅ እብ መዓውነት መሓብር ወጠን ሸባባት ወደረሰ ኤረትርያ ወመሕበር ወጠን አዋልድ አንሳት ኤረትርያ እታ ትነዘመ ናይ አርበዕ ወርሕ ተእሂል ምህነት እቱ ለሻረከያ 55 አዋልድ አንሳት ደሐረያ። ለደረጀት መንበር አዋልድ አንሳት እግል ትስነ ለአመመ ተእሂል ወራታት ብስር እደ ወጀላል ጭገር ለሸምል እንደ ገብአ፣ ለአዋልድ አንሳት እበ እሉ ረክበያ ምህናት ዔማት እተይ እቅትሳደን እግል አድመኖት ክምሰል ሰዴን ሸርሐ። ሙዲር ሙዴርየት ገሉጅ አሰይድ ደሴ ዘርአይ ሚካኤል እተ አስመዐ ከሊመት፣ እህምየት ናይለ በርናመጅ እት አደቀቦት መቅደረት አዋልድ አንሳት እንደ ሸርሐ፣ አተላላይ እግል ለሀለ እሉ፣ ወእግለ ተእሂል ለነስአያ በክት ሰልፈት እግል ትትከሰት እግለን አትፋቀደ። ልክእና እንደ ሀለ፣ ማሕበር ወጠን ሸባባት ወደረሰ ኤረትርያ አቅሊም ግብለት ለወደዩ ጌማም፣ እትለ ሰነት እለ እግል 145 ሻብ ተእሂል ምህናት ክምሰል ሀበ፣ ምስል ውዛረት ተዕሊም እብ መትዓዋን ሄን እት እምትሓን ሳምናይ ፈስል ለሔሰት ፍገሪት እግል ለአሰጀለው 228 ደረሳይ ጃኢዘት ዒንዴማሶ ክምሰል ተህየበት ወደሐ። ሓይሳም መተቅብለትነ ሐቆ እለ መትዓደይት ህዬ አክባር ካርጅ። ሩስያ እግል መጃላት ጣቀት ወድፋዕ ዩክሬን ለአመመ ወሱቅ መነዕ ክም ቀረረት ሐበረት። ዔማታት አክባር እግል ሸርሕ ርኢስ ውዘራእ ዲሚትሪ ሜድቬዴቭ እንደ ዘክረያ እታ ነሸረያሀ ሐብሬ፣ ሩስያ እግል 250 ምዋጥኒን ወሰቡዕ ሸሪካት ናይለ ዐድ ማንዐት ህሌት። ለመንዕ ጋብእ እቶም ለህለው አፍራድ ወሸሪካት፣ እት እቅትሳድ ዩክሬን እብ ዓመት ጣቀት ወድፋዕ ሄን እብ ፍንቱይ ዶር ክምሰል ቦም ለሐበረው ለተቃሪር፣ ለምስዳር ዲብ እቅትሳድ ናይለ ዐድ መደረት እግል ልሰብብ ክምሰል ቀድርመ ተሐበረ። ሩስያ እግል እሎም ሐዳይስ እንደ ተሐበረው እቶም፣ እብ ዓመት 567 ምዋጥኒን ወ75 ሸሪከት ዩክሬን ማንዐት ክምሰል ህሌት ቱ ለልሸረሕ። እሊ ወሱክ መነዕ እትሊ ወክድ እሊ፣ እግለ እት ፍንጌለ ድወል ክሉቅ ለሀላ ፍንጌር ዐስከርየት ዝያድ እግል ልኬልሞ ክምሰል ቀድርመ ልትሐበር። ዩክሬን እት ረአስ ሩስያ ለቀረረቱ መነዕ እግል ሰለስ ሰነት እግል ልትራየም እተ ሐልፈ ወርሕ ዩንዮ ቅርርት ክምሰል ዐለት፣ ወሩስያ እለ ምስዳር ሐዳስ እበ ከስስ አስክ እላ ሸርሕ ሃይበት ክምሰል ይህሌት ልትሸረሕ። ከግደም ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና ነሐድገኩም።